ກາບທັກທາຍສະບາຍດີ ສະຫວັດດີຄັບທຸກຄົນ. ທຸກຄົນ ມື້ນີ້ເຮົາຊິພາທຸກຄົນໄປຍ່າງຊື້ຕະຫຼາດ ຍ່າງໄປຕະຫຼາດໄປຊື້ກັບເຂົ້າຕອນເຊົ້າເນາະ. ມາເບິ່ງວ່າຂອງຊິແພງຫຼືຊິຖືກເນາະທຸກຄົນເນາະ. ຕອນນີ້ເປັນວັນທີ 26 ເດືອນ 3 ປີ 2026 ເນາະ. ຊິມາເບິ່ງ ພາທຸກຄົນໄປເບິ່ງວ່າ ໄປຊື້ຂອງໃນຕະຫຼາດໃນປີ 2026 ນີ້ ຊິແພງຫຼືຊິຖືກເນາະ. ໄປເບິ່ງນຳກັນເດີທຸກຄົນ. ຕອນນີ້ເຮົາເຮັດງານຢູ່ທີ່ປະເທດໄທເນາະ. ເຮົາມາເຮັດງານຢູ່ປະເທດໄທໄດ້ປະມານ 4 ປີແລ້ວທຸກຄົນ. ເຮັດງານຢູ່ປະເທດໄທໄດ້ 4 ປີແລ້ວ. ເຮົາກໍຜ່ານສະຖານະການອີ່ຫຍັງມາມາກມາຍເນາະ, ນັບຕັ້ງແຕ່ແຜ່ນດິນໄຫວ ຊ່ວງ ຫຼາຍຢ່າງເນາະທຸກຄົນ. ໄປເບິ່ງກ່ອນເດ້ ຂອງກິນຕອນນີ້ກໍນ້ຳມັນ ເຂົາວ່ານ້ຳມັນແພງເນາະ, ນ້ຳມັນຂາດແຄນ. ຢູ່ລາວເຮົາກໍນ້ຳມັນຂາດແຄນຄືກັນເນາະ. ໂທໄປຖາມພໍ່ວ່າຢູ່ບ້ານນ້ຳມັນລິດໜຶ່ງເທົ່າໃດ, ພໍ່ບອກວ່າລິດໜຶ່ງ 46,000. ໂອ້ 46,000 ກໍຟາດເຂົ້າໄປ 60 ກວ່າບາດເນາະ, 60 65 ບາດທຸກຄົນ ນ້ຳມັນ. ທຸກຄົນ ກັບມາຈາກຕະຫຼາດເປັນທີ່ຮຽບຮ້ອຍແລ້ວ. ນີ້ມາເບິ່ງ ຊິພາມາເບິ່ງເຂົ້າໜຽວໄກ່ ແໜມໄກ່ ລາຄາ 35 ບາດ. ວ່າເຂົາຊິໃຫ້ໄດ້ເທົ່າໃດນະທຸກຄົນ. ປາດ ເຫັນບໍ່ ເພິ່ນໃຫ້ໄດ້ຂະໜາດ ເຍອະມາກ. ຫຼາຍແຮງ 35 ບາດ. ມີເງິນ 100 ໜຶ່ງ ຢູ່ໄດ້ທັງວັນ. 35 ບາດ ກິນສອງຄົນນະທຸກຄົນ, ກິນສອງຄົນກັບແຟນ. ແຊບ. ເຮົາຊິຖ້າກິນພ້ອມກັບແຟນເນາະ, ອັນນີ້ເຮົາມາຊິມເບິ່ງຊື່ໆ. ຫຼາຍໆຂະໜາດ ກິນສອງຄົນນີ້ອີ່ມ. ເຂົ້າໜຽວ ເຂົ້າໜຽວກັບໄກ່. ນີ້ແທ່ງໜຶ່ງ 35 ບາດທຸກຄົນ, ເອົາ 30 ບາດ. ແທ່ງໜຶ່ງ 30 ບາດ ສາມແທ່ງຮ້ອຍ. ຮຽບຮ້ອຍ. ຈັ່ງໃດວ່າຮຽບຮ້ອຍ? ແທ່ງໜຶ່ງ 30 ບາດ ແຕ່ເຂົາຂາຍສາມແທ່ງຮ້ອຍ. ຮຽບຮ້ອຍຕິ. ຄິດບໍ່ທັນ. ມັນກໍສອງສາມແທ່ງກໍ 90 ບາດຕົວະ ແມ່ນບໍ່? ແທ່ງໜຶ່ງ 30 ບາດ ສາມແທ່ງຮ້ອຍ. ເສຍຫົວ. ຊິມເບິ່ງເຂົ້າຫຼາມ ເຂົ້າຫຼາມປະເທດໄທ. ຊິມີຄວາມຫວານ ຊິບໍ່ກອບຄືເຂົ້າຫຼາມບ້ານເຮົາເນາະ ເພາະມັນບໍ່ມີໄມ້ທີ່ເປັນເຍື່ອໄຜ່ນະ ເຫັນບໍ່? ບໍ່ມີຄວາມຕິດ ແຕ່ກໍແຊບ ແຊບອີກແບບໜຶ່ງເນາະ ແຊບອີກແບບໜຶ່ງທຸກຄົນ. ອາຫານເຊົ້າ. ຕໍ່ໄປນີ້ຊິເລືອກກິນກາເຟ 3 in 1 ແລ້ວທຸກຄົນເອີຍ. ມັນອັນນະ ມັນອ້ວນຂຶ້ນແຮງ. ແຊບ ໃຫຍ່ດີວ່ະ. ອໍ ທຸກຄົນໄປເຮັດງານນຳກັນເດີ. ຕອນນີ້ເວລາປະມານ 9 ໂມງ 15 ນາທີແລ້ວ. ມື້ນີ້ເຮົາບໍ່ໄດ້ກິນກາເຟ ວ່າເຮົາມາເບິ່ງກັນວ່າເຮົາຊິຢູ່ໄດ້ບໍ່ເນາະ. ງົດກາເຟມື້ແລກ ມາເບິ່ງກັນວ່າຊິເປັນຈັ່ງໃດ ຊິລອດຢູ່ບໍ່ວະ. ຕາເລີ່ມຢາກນອນ. ຊິໄປຫາເກັບໜໍ່ໄມ້ເດ້ ຕາມຊິໄປເກັບ. ກິນແກ້ວແລກ ກິນຕອນໄຫນ? ຕອນເຊົ້າ. ມຶງເພິ່ງຕື່ນ ກໍເພາະວ່າເພິ່ງຕື່ນນີ້ແຫຼະ ໄມ່ຢາກຕື່ນນີ້ແຫຼະ ເລີຍກິນ. ມັນໄມ່ຢາກຕື່ນນີ້ແຫຼະ ມັນ ພາກັນປູກິນເຂົ້າ ແຊບ ແຊບ. ກິນກັບຫຍັງ? ລາບໝູ ຫຼື ລາບໄກ່? ໂອ້ ປາດຸກທອດນະອີກວະ. ເຮົາຊິເຮັດແກງມື້ຄືນນີ້ ໄດ້ເຮັດຢູ່ບໍ່? ມາແລ້ວຫຼາຍ ມາກິນເຂົ້າແລ້ວນະ ມາເລີຍ. ແຄ່ນີ້ມັນບໍ່ໄດ້ຕໍ່ຄິວຫຼາຍຄືຕອນກາງເວັນເນາະ. ເອົາວ່າ ແນະນຳວ່າ ຕຽມແດດໄປກາງຄືນດີກວ່າ. ຫາສຸກເສີນ ຫຼືວ່າເຮົາຢາກເອົາປອດໄພ ໄປກາງເວັນຫັ້ນ ມີຄົນທັງໝໍ ຄົນໄຂ້ລວມທັງໝົດປະມານ 10 ຄົນ. ບໍ່ ແຕ່ເຂົາບໍ່ໄດ້ ມີແຕ່ຢາຍເອງນະ. ເອີ້ນໜາຈະລ້າງຫຍັງ. ເຮັດຫຍັງກິນໂຫ? ໄຂ່ຈຽວ ໄຂ່ ອ້າວ ໃຊ່ວ່າຊິຊື້ໝູມາຜັດ. ສັ່ງໝູ ໝູຫັ້ນມາ. ເຈົ້າກໍໃຊ້ແຮງກັນນະບັດນະ ເຈົ້າ. ຮະ? ໃຊ້ແຮງກັນນະບັດ. ເອີ. ຈັກໜ້ອຍກໍຊິວ່າຊິໃສ່ ແລ້ວກໍບໍ່ເວົ້າແລ້ວບັດນີ້. ຊິໃຫ້ເຈົ້າຖ່າຍຄລິບໃຫ້ ໄປແລ້ວ. ເດ້ ເຂົາເຫັນຖ່າຍ ຖ່າຍບໍ່ເປັນ. ເຈົ້າມາອັນນີ້ ເຂົາຊິຖ່າຍ ເອີຍ ມັນປີໃໝ່ແລ້ວນີ້. ຊ່ວງວ່າງໆ ໃສ່ກໍບໍ່ແຫ້ງ ຕິດໝໍ້ຕົວະ. ນີ້ກໍຊິຖ່າຍຊື່ ຖ່າຍເບິດເນາະ. ເອົາວະ ເລີຍວະ. ດຽວ ໂອ້ຍ ບັງເບິດແອບເລີຍ ເພິ່ນຊິເຂົ້າມາ. ຕາຍແລ້ວກໍຊິໄດ້ກິນ. ເອົາ ເອົາ. ອາລິເກເຕີ ອາລິເກເຕີ. ເອົາໄຂ່ໃສ່ໝາກເລັ່ນນຳອີກ. ໝາກເລັ່ນນະ. ເອີ ໝາກເລັ່ນ ບ້ານເຂົາເອີ້ນໝາກເລັ່ນ. ມັນມີວິທີທອດໄຂ່ທີ່ບໍ່ຕິດກະທະເດ້. ມັນກໍໄມ່ຕິດນະ. ມັນໄມ່ໄດ້ຕິ. ສະບັດສິ. ສະບັດເລີຍ. ເອົາ ໄມ່ຖ່າຍລະ ເອົາໄມ່ຂຶ້ນ. ເອົາ ເສຍໜ້າເສຍຕາເບິດແລ້ວ. ລອງເລີຍ. ຫ້ອງໄວ້ນະ ຊັ້ນໝຸນເດ້. ເສຍໜ້າເສຍຕາເບິດ ເອົ້າ. ບໍ່ຢາກຊິເວົ້າ ບໍ່ຢາກຊິໂມ້ ໂມ້ໄປເລີຍ. ປະຫວັດໃຜບໍ່ເປັນ ເຊົາຊະ ຈະມາເຮັດງານໃນຄົວເຖີ ະ. ເຊົາໃສ່ເສື້ອຊະ. ປະຫວັດໃຜບໍ່ໄດ້ ເຊົາຊະ. ປະຫວັດໄຂ່ດາວເດ້ ປະຫວັດໄຂ່ ໄຂ່ດາວອະໄລຄືກັນ. ເອົາມາ ເອົາໄໝ ມັນຈະເອົາກອບບໍ່? ໄຂ່ດາວນີ້ມັນເປັນສ່ວນໃດຂອງໄກ່ວະ? ແຕ່ວ່າມັນໄປຊື້ໄຂ່ ມັນບໍ່ມີເງິນສົດຈ່າຍ. ມຸກອີ່ຫຍັງໄວ້ເດີ. ໄຂ່ດາວ ຈິງໆ ມັນກໍໄຂ່ປົກກະຕິນີ້ແຫຼະ ແຕ່ເຮົາໄປດາວ. ເອົາ ກໍຄືຕິດໜີ້ໄວ້ວ່າໄງຊະ. ສິ້ນເດືອນຄ່ອຍໄປຈ່າຍ. ອໍ ຊ່ວງນີ້ມັນຊັອດເນາະ ເອົາໂຮມເງິນປະໄວ້ ໂຮມເງິນປະໄວ້ຊື້ເລກ. ແມ່ນ ກຳລັງວ່າຊິຊື້ເລກລາວນີ້ ຕໍ່ໄປບັນຊີຊື່ ຕອບຄຳຖາມບໍ່ຖືກ ມັນບໍ່ໃຫ້ໂອນເງິນຕິ. ຄຳຖາມຫ້າຂໍ້ເນາະ ຈັກຕອບຫຍັງ ໃຜຊິຈື່ບາດນີ້. ທຸກຄົນ ຕອນນີ້ກໍເປັນເວລາປະມານ 3 ທຸ່ມເຄິ່ງ ຫຼືວ່າ 9 ໂມງເຄິ່ງນັ້ນເອງເນາະ. ເຮົາກໍຊິເດີນທາງກັບຫ້ອງກັນ. ເອົ້າ ມັນຕິລະ. ດຽວນີ້ພໍເວລາຜ່ານໄປຫຼາຍປີແລ້ວ ບໍ່ຈັກອີ່ຫຍັງ ອີ່ຫຍັງຢູ່ນຳຂ້ອຍ. ຍັງມາ ເມຍຈົ່ມພີ່ນ້ອງ. ຕອນຮັກຂ້ອຍໃໝ່ໆນີ້ ອີ່ຫຍັງກໍຢ້ານແຕ່ເມື່ອຍ ອີ່ຫຍັງກໍຢ້ານແຕ່ໜັກ. ດຽວນີ້ນະ ອີ່ຫຍັງກໍໃຫ້ຖື. ຈຳເປັນເນາະ. ໃຊ້ຊີວິດ ບັນຍາກາດການເຮັດງານເນາະທຸກຄົນ. ນີ້ກໍເປັນເວລາປະມານ 9 ໂມງເຄິ່ງແລ້ວ ເຮົາກໍຊິກັບຫ້ອງກັນພໍດີ. ໝູ່ເຮັດງານນຳກັນ ຍ່າງທາງຫຼັງ. ທຸກຄົນເຫັນການປ່ຽນແປງບໍ່? ຈາກວັນນັ້ນຈົນເຖິງວັນນີ້ ຈາກ 64 ຈົນເຖິງ 82 ຈາກ 64 ໂລຈົນເຖິງ 82 ໂລ. ປວດ ການປ່ຽນແປງ ການເຕີບໂຕຂອງເທີ ຈະມີສັນຄອຍຊັບພອດສະເໝີ ບໍ່ເຮີ້ຍ. ທຸກຄົນ ສຳລັບຄລິບນີ້ລາໄປ ທຸກຄົນໄປກ່ອນ ບາຍບາຍ.